ለአብጽሐኩም። እት ረይም ወቅሩብ እንዴ ገአኩም በርናምጅና ታብዕ ለህሌኩም ሓይሳም መተቅብለት ቴሌቪዝዮን ኤረትርያ፣ ለትሌኮ አክባር እቀድም እግልኩም። ሰልፍ ህዬ ለዐባይ አርእሱም። ርኢስ ኢሳያስ ዝያረቱ ዲብ አቶብያ አትመማ ወዐዱ አቅበላ። ሰማን መዋጥኒን ኮሮና ቫይረስ ክምሰል ጸንሐ ዲቦም እኩድ ሀላ። እት አቅሊም ቅብለት በሐር ቀየሕ እንሱስ እግል ልብዛሕ ልትከደም። ኢመስኩበት አፍጋኒስታን እት አካና ክም ህሌት ተአመረ። አልሸባብ እት ድዋራት መዲነት አፍጉየ ህጁም ወዳ። ፈረንሳ ዲብ ብዝሓት መዳይን ሐዘር ሰዓት አወጀት። አርእስ ለአክባር ታብዕ ጸናሕኩም፣ አዜ ዲብ ተፋሲሉ። ርኢስ ኢሳያስ አፈወርቂ ዲብ አቶብያ ለወድያ ናይ ሰለስ ምዕል ዕውተት ዝያረት እንደ አትመማ ዮም አሶበሕ አቅበላ። ርኢስ ኢሳያስ ወርኢስ ውዘራእ አቢ አሕመድ እት ቀድየት ክልኢተን ለድወል ወናይ መንጠቀት ርሒብ ወፍቱሕ ህድግ ሐቆለ ወደው፣ እት ክልኢቱ መጃል መዓወነቶም እግል ለዓቡ ሄነ አተፈቀው። ርኢስ ኢሳያስ አፈወርቂ ዲባ ዝያረቱ ለትፈናተው በራምጃት ዐማር ክምሰልሁመ እት መዲነት ቢሾፍቱ ለሀላ አግዳ መርከዝ ቅወት ጀው አቶብያ በጽሐ። እላ ርኢስ ኢሳያስ ዲብ አቶብያ ለወድያ ናይ ሰለስ ምዕል ዝያረት፣ ምስንዮት ኤረትርያ ወአቶብያ ዲብ ትተረድ መጽእ ክም ህሌት ለተአርኤ ቱ። ርኢስ ኢሳያስ አፈወርቂ ዮም ምን ወጠንያይ መከረይ ጥያራት ቦሌ ዲበ ለትበገሰ እቱ ወቅት፣ ርኢስ ውዘራእ አቢ አሕመድ ወሰፊር ኤረትርያ ዲብ ፌደራልየት ዲሞቅራጥየት ጅምሁርየት አቶብያ ሰይድ ሰመረ ርእሶም ሳርሐዎ። እት አቅሊም ጋሽ ባርካ ዲበ ለሀላ መራክዝ ክልኩል፣ ዮም 15 ኦክቶበር እብ ለገብአ መርመረ ላቦራቶሪ፣ ሰማን መዋጥኒን ኮሮና ቫይረስ ክምሰል ጸንሐ ዲቦም እኩድ ሀላ። እሎም መዋጥኒን ሰቡዕ ዲብ መርከዝ ክልኩል አዴበራ፣ ኦሮት ህዬ ዲብ መርከዝ ክልኩል ሻምበቆ ክሩራም ለጸንሐው ቶም። ክሎም እት ሐልፋ ሳምኖታት ቅሩብ እብ ገበይ ጥልቅት ምን ሶዳን ወአቶብያ ለአቅበለው ቶም። እምበል እሊ ለቫይረስ እንደ ጸንሐ ዲቦም፣ እት እስብዳልያት አቅሊም ጋሽ ባርካ እንደ ሰክበው፣ መርዓየት ሕክምና ገብእ እግሎም ለጸንሐው አርበዕ መዋጥኒን እንደ ሐየው አስክ መሳክቦም ሳርሐው። በአሳስ እሊ ዲብ ኤረትርያ እብ ዓመት እብ ኮሮና ቫይረስ ለሐመው መዋጥኒን እስክለ ዮም 422 ባጽሕ ሀላ። 376 ምን እሎም እብ ለገብአ እግሎም መርዓየት ሕክምና እንደ ሐየው፣ ምን ዕያዳት ዲብ ልትሳርሖ፣ 46 ህዬ ዲብ እስብዳልያት ሳክባም ህለው። ውዛረት ዓፍየት፣ 15 ኦክቶበር ሰነት 2020። እት እዳራት ደዋይሕ ሙዴርየት ገልዓሎ ዱሉያም ለህለው ክዳማት እጅትማዕየት ወለትሸቀው በራምጃት ዐማር ዲብ ሸዐብ ረህየት ለአመጽኦ ክም ህለው፣ ሙዲር ሙዴርየት ገልዓሎ አሰይድ መሕሙድ እብራሂም ሐበረ። አሕመድ እድሪስ ለአዳለዩ ተቅሪር አድም አቡ ሐሪሽ እግል ልቀድሞ ቱ። ዲብለ ምዴርየት ዲብ ሰኖታት ሕርየት ለአትዳላ ምን ረውዳት እስክ ካልአይት ደረጀት ወዐረዮት 44 መዳርስ ክምሰል ህለያ ለሐበረ አሰይድ መሐሙድ፣ እትሊ ወቅት እሊ፣ 1034 አዋልድ አንሳት ለልትረከበ ዲቦም፣ 3102 ደረሳይ በክት ድራሰት እግል ልርከቦ ክምሰል ቀድረው፣ እት በራምጅ አብደዮት ቅዌትመ ለተአትናይት ዐውቴ ክምሰል ትረከበት ወድሐ። እት መጃል ዓፍየትመ፣ ክልኤ ዕያደት ወሰለስ መርከዝ ዓፍየት እንዴ ትበነው፣ ዋጅብ ክዳማት ለሀይቦ ክምሰል ህለው፣ ሰብ ምህነት ዓፍየት እብላ ለህዩቡ ለህለው ድራሳት ወአትፋዝዖት አምር ሸዐብ ዲብ ዓፍየት ልትወቀል ክምሰል ሀላ፣ ሸዐብ ህዬ መስለሐት መትከምካም እብ ዋጅብ እንዴ ፈሀመ፣ እብ ምራዱ ዲብ ደገጊት ልትከምከም ክምሰል ሀላ ሐቆለ ሐበረ። እስክ እላ፣ ዳንዴሮ፣ እንገልዔላ፣ አልሐረጋሊ፣ ዒንደል ለመስል ለኢትከምከመ ደገጊት እግል ልትከምከም ጅህድ ገብእ ክምሰል ሀላ አፍሀመ። ዲብለ ምዴርየት መሕገዝ ማይ ሲቶ አዳም ወንዋይ ሐል እግል ልርከብ እብለ ገብእ ለሀለ ጅህድ፣ ሽቢህ መዲነት ገልዐሎ ወእዳራት ደዋይሕ በርዶሌ፣ ቡያ ወበዳ ታምም ንዛም ማይ ሲቶ ክምሰል ገብአ እግለን፣ ብዕድ እዳራት ደዋይሕ ህዬ ምን ዐወሊ ወማይ ንቃዕ ልትነፈዕ ክምሰል ሀለ ሐበረ። እብለ ገብእ ለሀለ ንዙም አሽቃል ዐማር ወኬወ፣ አስክ ለደገጊት ለልአተ ጽርግያታት ምንመ ትቀፈረ፣ እግል መደት ረያም አትሳናይ እንዴ ኢገብእ ዲብ ሰበት ጸንሐ፣ ከደማት መዋሰላት ሐራት ረክቦ ክምሰል ኢህለው ሐቆለ ወድሐ ህዬ፣ ዲብ ሽብህ መዲነት ገልዐሎ፣ አስክ ቡያ፣ በዳ ወዐሰዒላ፣ ላኪን መካይን ብሕተ ከደማት ሻፍግ ለህይብ ክምሰል ሀለ ወድሐ። አሰይድ መሕሙድ ዲብ ደንጎበ እት ሰብዕ እዳራት ደዋይሕ ናይለ ምዴርየት መትሐርካይ ተለፎናት ዱሉይ እግሎም ክምሰል ሀላ እንደ ሸርሐ፣ ሸዐብ ዲብ መንበረቱ ወመስኩበት እግል ልርከብ ልትሰርገል ለሀለ በራምጅ ዐማር እብ ለትደቀበ እግል ለአተላሌ ክምሰልቱ ለቡተ ሰእየት ሸርሐ። እት አቅሊም ቅብለት በሐር ቀየሕ እንሱስ እግል ልብዛሕ አሽቃል ትሩድ ገብእ ክም ሀለ ፈርዕ ተዋብ እንሱስ ናይለ አቅሊም ሐበረ። እብ አሳስ ለሐብሬ ዮም ዓመት ዲብ ቀላቅል እብ ለዐለት ከረም ቅዝር፣ ቀተሪት ናይለ ከረም ቀላቅል ለበን ሙዴርያት ዲብ ሓለት ሰኔት ሰበት ሀላ፣ ዲብ አድመኖት ዐለፍ ንዋይ ፍገሪት ዐባይ ክም ለህለ ዲቡ፣ ዐለፍ ንዋይ እግል አብዝሖት ምን እትለ ሰነት እላ ዲብ 50 ሄክታር ለትዘረአ አክደር ነብረ ንዋይ ዝያድ 180,000 ኩንታል እተይ ክምሰል ትረከበ እሙር ሀላ። ሐሊብ እግል ልብዛሕ እብ ለገብአ ጅህድ ሕበር፣ አሽቃል መዳቃል ወበራምጃት ፍድኢት ክም ገብእ ለሐበረ ለፈርዕ፣ ለፍገሪት ዲብ ዓፍየተን ወእተየን ልትረአ ክምሰል ሀላመ አፍሀመ። እተይ መዓር እግል ዐበዮትመ 150 ጥውር ቆፎ ክም ተህየበ፣ መትነፈዖት ጥውር ወቆፎ ሰሙይ ህዬ እብ ርሒብ ወልትከደም ዲቡ ክም ሀላ፣ ለናስብ ሓለት ጀው ነቅፈ እብ ዓመት ዲብ ሮረ ሐባብ ህዬ ፍንቲት ዲብ ተወቦት ንህብ ዲብ ወግም እባ ለአተ ልትከደም ክምሰል ሀላመ ወደሐ። መንበርሆም እብ ሐርስ ወርዕየ ለመርሖ ሐረስቶት፣ ዲብ ለለዐዴ ሕማማት ንዋይ ለቦም አምር ለረከዘ በርናምጅ ድራሳት ወርሒብ አትፋዝዖት ክምሰል ወዴመ ወሳይቅ ለፈርዕ ለአሽር። ዲብ አጥራፍ መሓዝ አስማጥ ዐዳይ ለህለየ ዔማታት ማይ ወእት 22 ሄክታር ጋምል ለሀለ ጀራዲን ምን ብቆት ውሒዝ እግል ዳፍዖቱ መሽከፍ ውሒዝ ልትሸቀ ሀላ። እሊ መዓያ ለአሳሱ እብ መትነዛም ልሰርገል ለሀላ ወራት፣ አምዕልከ 351 አዳም ሻርክ ዲቡ ክም ሀላ ለሐበረ ምዲር ሽብህ መዲነት አስነዳ አሰይድ ዑመር መሐመድ ዐሊ፣ እብ መትነዛም ወመዓውነት ልትሸቀ ክምሰል ሀላ አከደ። እተ ለሐልፈ ሕሱኖታት ውሒዝ ዲብ ዐወሊ ማይ ወሐርስ መደረት ዲብ ለአጀሬ መሻክል ከልቅ ክም ጸንሐ እንደ ሸርሐ፣ ለሀደፍ እግል ክርዐቱ ክምሰልቱመ አከደ። እት እንክር ምፍጋር ጸሓይ መሓዝ አስማጥ ዐዳይ ሐድ ሰብዐ ሐረስቶት አክደር ዐለፍ ንዋይ ወፈዋክህ ዲብ አግመሎት ክም ሸቁ፣ ዲብ እንክር ምውዳቅ ጸሓይ ህይ 20 ሐረስቶት ዝያድ 15 ሄክታር ፈዋክህ ክም ለአፈሩ ወኪል ኤሪና ሐበረ። መሓዝ አስማጥ ዐዳይ ምን ሽብህ መዲነት አስነዳ እንክር ምፍጋር ጸሓይ 1 ኪሎ ሜተር ወሰር እንደ ሬማ ልትረከብ። እት አርበዕ እዳራት ግንዳዕ እብ ሰበብ አቅረት ለትሸርሸረ ሸዋርዕ እብ እመን ወሕሩይ ጨበል እግል አስነዮቱ ወዲብ አብያት መደረት ለለአጀሬ መድሮሮይ እግል ክርዐት ለለደምዕ ወራታት ገብእ ሀላ። ለአትሳናይ ገብእ እቱ ለሀላ ድዋራት እግል አዳም ወመካይን ምሽክለት ጋብእ ክም ጸንሐ ለሐበረ መስኡል ፈርዕ ዐማር አሰይድ ስዒድ አድሐና፣ እሊ ምን ለነብት ሐድ ሰለስ ወርሕ ለወዳ ሸቅል እግል ለአተላሌ ክምሰልቱመ ሐበረ። እት አብያት መደረት ዲብ ለአጀረ ለጸንሐ መድሮሮይ እግል ክርዐት ህዬ፣ እስክላ ዝያድ 10,000 ምትር ካናልየታት፣ ዝያድ 116,000 ምትር አክረት፣ ክምሰልሁመ 765 ምትር ሙካዕብ አሽረዓት ክምሰል ሸቀ ሐቆለ ሸርሐ፣ እግላ በርናምጅ ቀደም ከረም ቀላቅል እግል ልትመም ለዲብ ሸቅል ፍሩራም ለህለው እብ ገበይ ንዝምት ከድሞ ክም ህለው አፍሀመ። እምበል እሊ ዲብ ኸጥ አስመረ ባጽዕ እት 20 ኪሎ ሜተር እንደ በቅለ እት ርእየት መሻክል ከልቅ ለዐለ ተመር ሙሳ ክምሰል ትነወከ አሰይድ ስዒድ እብ ተውሳክ ሸርሐ። ሓይሳም መተቅብለትና ሐቆ እለ መትዓደይት ህዬ አኽባር ካርጅ። ኢመስኩበት አፍጋኒስታን እብ ሰላም እግል ትትመም ገብእ ለጸንሐ ጅህድ ለሐውን ክም ሀላ፣ እግል ሓለት ለደውለት ምን ቅሩብ ለታብዖ ጀሀት ሸርሐ ህለው። ህቶም እለ ለሐበረው፣ እት ፍንጌ ዴሽ ሕኩመት ወአፍጋኒስታን ወስሉሓም ጣሊባን እት መንጠቀት ሄልመንድ ሐርብ ድቁብ እተ ገብእ ዲቡ ለሀላ ወቅት ቱ። እብ ሰበብ ለሐርብ ምን ክልኢቱ ለጀሀት ዐስሮታት ክም ቀተለው ወሐድ 30,000 ስካን ናይለ መንጠቀት ምን መሳክቦም ክምሰል ትሸዐተረው መእሙር ሀላ። ጣሊባን እግል ሕኩመት አፍጋኒስታን ለአመመ ህጁማት እግል ለአብጥር ዲብ ወርሕ ፌብራይር ናይ እለ ሰነት ጎነ ክም አተፈቀ ልትዘከር። እብ ሰበብ እለ ሐዲስ ዐስከርያይ ተጠውራት እብ ፍንቱይ መስኩበት ሄልመንድ ህዬ ዝያድ ክምሰል ትኬለመት ናይ ቅሩብ መተቅብለት ለሐብሮ። ሐሽም እርሃብ አልሸባብ፣ ድዋራት መዲነት አፍጉየ እብለ ወደዩ ህጁም፣ ዝያድ 13 ነፈር ዴሽ ሕኩመት ሶማል ክምሰል ትቀተለው፣ ወሳእል እዕላም ዮም 15 ኦክቶበር ነሽረየ። ዴሽ ሕኩመት እብለ ወደዩ ናይ በሊስ ህጁም፣ አርበዕ ነፈር ሐሽም እርሃብ ክምሰል ትቀተለውመ፣ ቃደት ዴሽ ሶማል ሐበረው። ምን መዲነት ሞቃዲሾ ሐድ 30 ኪሎ ሜተር እንክር ቅብለት ምውዳቅ ጸሓይ እንዴ ሬመት ለህሌት መዲነት አፍጉየ፣ ሐቲ ምን አግደ መዐሳክር አልሸባብ ጋብአት ክምሰል ጸንሐት ተቃሪር ለሐብሮ። ለሐሽም እርሃብ እት ሞቃዲሾ ወብዕዳት ዐባይ መዳይን ሶማልያ እብ እንትሓር ለተለ ህጁም ቀናብል ዲብ ወዴ ክምሰል ጸንሐ ልትሸረሕ። እብሊ ሰበብ እሊ ሄኒ መብዝሖም ብርጌስ ላቶም አላፍ አረይ ሞት ወመትሓካር ክምሰል ገብአው ልትሐበር። ሕኩመት ፈረንሳ ገሽለት ኮሮና ቫይረስ እግል ትክራዕ መዲነት ፓሪስ እታ ለትትረከብ ዲበን ስዕ መዳይን ኮብሪ ፎኮ አወጀት። ለምና ለትመጽእ ሰንበት ኔሽ 17 ኦክቶበር እት ፍዕል ለልውዕል አዋጅ፣ እግል መደት አርበዕ ሳምን እግል ልስበት ክምሰልቱመ ርኢስ ኢማኑኤል ማክሮን ሕቡር ሀላ። እት ፈረንሳ ዕሙማይ ዕልብ ሕማም ኮሮና ቫይረስ ዲብ ሐድ 780,000፣ ዕልብ ሞት ህዬ ዲብ ዝያድ 33,000 ውሱክ ሀላ። ኮሮና ቫይረስ ዲብ ኤውሮጳ ካልእ መረት እብ ለትደቀበ ለዐደ ሰበት ሀላ፣ ብዝሓት ድወል እርህያቱ ለጸንሐ ሐዝር ለአተርዳሁ ክም ሀለየ ልትአመር። እብ ደረጀት ዐለም ሐድ 39 ሚልዮን ነፈር እበ ቫይረስ ዲብ ለሐሞ፣ ዝያድ ኦሮት ሚልዮን ህዬ ሞተው። ሓይሳም መተቅብለትና አኽባር ዲብ እላ ታም ሀላ፣ ምስላ ታርፍ ለሀላ በራምጃትና ነሐድገኩም።